ສະຫວັດດີຄ່ະ ສະບາຍດີ ພີ່ໆ FC ຝັ່ງໄທ ແລ້ວກໍຝັ່ງລາວ. ມື້ນີ້ກໍໄດ້ມາເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວເນາະ ພີ່ໆ FC. ກ່ອນທີ່ໄປ ມື້ນີ້ກໍສາວເກັດແກ້ວມີເລື່ອງລາວຂ່າວໆ ທີ່ວ່າກ່ຽວກັບມະນຸດຖ້ຳເນາະ ທີ່ວ່າບໍ່ຫວັງດີເນາະ ບໍ່ຫວັງດີກັບຄລິບຫຼັງທີ່ຜ່ານມາ ເປັນຄລິບທີ່ວ່າແຮງງານລາວໄປທຳງານຢູ່ຝັ່ງໄທເນາະ ໄປທຳງານຢູ່ຝັ່ງໄທ ແລ້ວກໍຈະມີໂມເມັນແບບວ່າ ໄປເຮັດງານເຮັດວຽກຢູ່ຝັ່ງໄທເປັນຈຳນວນຫຼາຍ ຢູ່ເປັນຈຳນວນຫຼາຍ ເພິ່ນຈະເວົ້າແບບວ່າໄປຂາຍຊາດ ພີ່ໆ FC. ເຮົາໄປທຳງານ ໄປຫາເງິນລ້ຽງຊີວິດ ລ້ຽງຄອບຄົວ ເຮົາໄປຂາຍຊາດໄດ້ຈັ່ງໃດເນາະ? ຍອມມະນຸດຖ້ຳວ່າຊັ້ນຊະເນາະ ບໍ່ເຂົ້າໃຈໃນໂລກຄວາມເປັນຈິງເນາະ ການໃຊ້ຊີວິດຂອງແຕ່ລະຄົນມັນແຕກຕ່າງກັນເນາະ. ເຮົາໄປເຮັດວຽກເຮັດງານຢູ່ຝັ່ງໄທ ເຮົາກໍມີເງິນກິນ ມີເງິນເດືອນ ມີເງິນໃຊ້ ມີແບບທຸກຢ່າງທີ່ເຮົາຕ້ອງການ ເປັນດິນເປັນດອນເນາະ ພີ່ໆ FC ເນາະ. ດຽວພີ່ໆ FC ມີຜູ້ເຖົ້າຈັກຊ່ອງໜຶ່ງເນາະ ຜູ້ເຖົ້າເລົ່າໃຫ້ຟັງເນາະ ຈາກຝັ່ງໄທເນາະ ຝັ່ງໄທ ຫຼືວ່າອີສານບໍ ປະມານນີ້ເນາະ ພີ່ໆ FC ສາວເກັດແກ້ວກໍບໍ່ໝັ້ນໃຈ. ດຽວເຮົາໄປຕິດຕາມຮັບຊົມຄລິບວິດີໂອຂອງເພິ່ນໄປພ້ອມໆກັນເນາະ ຄືແບບຖ້າໄດ້ຟັງແລ້ວນ້ຳຕາຈະໄຫຼແນ່ນອນເນາະ ພວກມະນຸດຖ້ຳທີ່ວ່າເວົ້າໃຫ້ກັບແຮງງານລາວເນາະ ທີ່ວ່າຂາຍຊາດນັ້ນເອງເນາະ ພີ່ໆ FC. ດຽວກ່ອນຊິໄປຮັບຊົມ ກໍຕ້ອງຂໍອະນຸຍາດຈາກຊ່ອງຜູ້ເຖົ້າເລົ່າໃຫ້ຟັງນັ້ນເອງເນາະ ທີ່ວ່າເອົາຄລິບຂອງເພິ່ນໄປເຜີຍແຜ່ ໄປຣີແອັກຊັນເນາະ. ກ່ອນຊິໄປຮັບຊົມຄລິບ ກໍຝາກພີ່ໆ FC ກົດໄລ ແລ້ວກໍກົດຕິດຕາມ ກົດຕິ່ງໆໆ ເພື່ອບໍ່ພາດຄລິບໃໝ່ໆດີໆ ກັບສາວເກັດແກ້ວເນາະ. ໄປ ເຮົາໄປຕິດຕາມຮັບຊົມຄລິບພ້ອມກັນເລີຍ. ສ່ວນໜຶ່ງກໍຢູ່ໃນພາກອີສານຢູ່ແລ້ວ ຄົນອີກສ່ວນໜຶ່ງນະ ກໍມາຈາກປະເທດລາວນີ້ ມາຈາກ ພ.ສ. ໃດກໍແລ້ວແຕ່ເຈົ້າ ຜູ້ລາງຄົນກໍຍັງຈຳໄດ້ຢູ່ ປູ່ຍ່າຕາຍາຍ ຍ້າຍເຂົ້າມານີ້ ຜູ້ຍ້າຍເຂົ້າມາໃໝ່ໆນີ້ກໍມີ ເປັນຕົ້ນວ່າຢູ່ຊາຍແດນ ຄັນຢູ່ຊາຍແດນນີ້ ເຂົາຊິໄປໆມາໆຢູ່ປະຈຳແມ່ນບໍ່? ຜູ້ລາງຄົນກໍມາແຕ່ງງານ ກໍມາຢູ່ກັບຍາດພີ່ນ້ອງ ມາຢູ່ຫຍັງໄປ ເອົາໄປເອົາມາ ຄົນໄທກໍຍົກສັນຊາດໃຫ້ ຄືຈັ່ງຢູ່ແຖວອຸບົນນະ ມາຢູ່ຫຼາຍປີແລ້ວ ໝູ່ບ້ານນີ້ໄດ້ໄປທາງປະໂຫຍດດີ ລັກປະເທດໄທ ເຂົາກໍຍົກປະໂຫຍດໃຫ້ ໃຫ້ເປັນປະເທດ ເປັນຄົນໄທໄປເລີຍ. ຫວ່າງປີກາຍປີກ່ອນນີ້ ໄດ້ບັດປະຊາຊົນເປັນແຖວ ນັ້ນກໍຄືເຂົາຢູ່ດີຢູ່ເປັນ ກໍໄດ້ໄປ ພໍໄດ້ແລ້ວ ໄດ້ບັດປະຊາຊົນແລ້ວ ໄດ້ສິດເປັນຄົນໄທ ແຕ່ຄົນທີ່ຍັງໄມ່ໄດ້ສິດກໍໄມ່ເປັນໄລ ຄຸນກໍເປັນພົນລະເມືອງທີ່ໃຊ້ສິດລອງລົງໄປ ກໍຄືຄົນໄທຕ່າງຊາດໄປຢູ່ອາເມລິກາ ໄປໄດ້ກຣີນກາດ ເຂົາບໍ່ໄດ້ເປັນຊິຕິເຊັນໂດຍຕົງເລີຍ ເຂົາໄດ້ກຣີນກາດ ກໍສິດມັນກໍເພີ່ມຂຶ້ນ. ຄຸນໄມ່ໃຊ່ຜູ້ອົບພະຍົບ ຄຸນໄມ່ໃຊ່ຜູ້ໜີ ຄຸນໄມ່ໃຊ່ວີຊາອັນນັ້ນອັນນີ້ ຄືເກຣດຂອງຄົນນີ້ມັນກໍຈະດີຂຶ້ນ ດີຂຶ້ນ ໄດ້ສິດທາງການເມືອງ ຫຼືສິດຫຍັງແດ່ກໍວ່າໄປ ກໍໄດ້ຕື່ມກັນໄປເລື້ອຍໆ. ສິດນີ້ມັນກໍຈະມີເປັນຊັ້ນ ເປັນຊັ້ນ ເປັນຊັ້ນ. ນີ້ແຫຼະ ຄົນລາວນີ້ກໍຄືກັນ ແຕ່ຄົນລາວມາ ມັນບໍ່ໄດ້ມາໃນເວີຊັນການສຶກສາ ຫຼືວ່າຄົນຊັ້ນສູງມາສາຍຕົງ. ຄັນມາສາຍຕົງອີກຟອມໜຶ່ງກໍຄື ຍຸກຊຸມື້ນີ້ມັນເປີດເຜີຍແລ້ວ ຄືແລ້ວເຂົາເອີ້ນນໍມັນນີ້ ຄົນລາວທີ່ມີຖານະໃນປະເທດລາວນີ້ນະ ມາເປັນເຈົ້າຂອງທຸລະກິດໃນປະເທດໄທໄມ່ໄດ້ນ້ອຍໆ ຢູ່ໂດຍລະບົບນໍມັນນີ້ກໍຕາມ ຊິເປັນຕັ້ງບໍລິສັດຫຍັງກໍຕາມ ແຕ່ວ່າເຂົາບໍ່ໄດ້ອອກໜ້າເປັນຫຼັກ. ເຂົາໃຊ້ທຶນເປັນຫຼັກ ໃຊ້ທຶນ ແລ້ວກໍໃຊ້ຄົນທຳງານ ເຈົ້າຂອງຫຸ້ນສ່ວນອະໄລ ເຂົາເປັນເຈົ້າຂອງທຸລະກິດເຍອະແຍະໄປ ແຕ່ເຂົາໄມ່ໄດ້ເປີດເຜີຍ ຖືກຕ້ອງຫຼືໄມ່ຖືກຕ້ອງຕາມກົດໝາຍ ມີເຍອະແຍະ ພຽງແຕ່ວ່າເຂົາຢູ່ເປັນ ບໍລິສັດເຂົານີ້ເຂົາຢູ່ເປັນ ຫຼືຊິມາໄດ້ເມຍນ້ອຍນະ ໄດ້ເມຍນ້ອຍໃນປະເທດໄທ ເຖົ້າແກ່ລາວ ກະຊື້ບ້ານຢູ່ນຳຕາມອຸດອນ ຕາມຂອນແກ່ນ ຕາມອະໄລເຍອະແຍະ ເຂົາຢູ່ເປັນ ເຂົາໄມ່ມີບັນຫາ. ລູກເຕົ້າກໍມາຮຽນມະຫາວິທະຍາໄລຫຍັງໄປ ເຮັດໄປ ນັ້ນກະຄືການຢູ່ເປັນ ຢູ່ສ້າງປະໂຫຍດໃຫ້ປະເທດຊາດເຂົາ ມັນກໍບໍ່ໄດ້ເດືອດຮ້ອນ. ເຈົ້າຄົນທີ່ຢູ່ ເອົ້າ ຢາກຢູ່ທຳມະດາຢູ່ໄດ້ ເອົ້າ ເ ຈົ້າຊື້ທີ່ບໍ່ໄດ້ ເຈົ້າກໍຊື້ຄອນໂດ ມັນຈະເປັນຫຍັງລະ? ກໍເໝືອນຝຣັ່ງເຂົາມາຢູ່ບ້ານເຮົາ ເຂົາບໍ່ໄດ້ຮຽກຮ້ອງມາກມາຍ ກູບໍ່ໄດ້ສັນຊາດ ກູກໍບໍ່ເປັນຫຍັງ ກູກໍຢູ່ຄອນໂດກໍໄດ້ນີ້ຫວ່າ. ຄົນໄທກໍຢູ່ຄອນໂດ ຝຣັ່ງກໍຢູ່ຄອນໂດ ແມ່ນບໍ່ລະ? ມັນຊິຕ່າງກັນຫຍັງລະ? ເຈົ້າເປັນເຈົ້າຂອງປະເທດຈິງໆ ແຕ່ຄຸນໄມ່ມີເງິນຊື້ທີ່ດິນ ຄຸນກໍໄມ່ໄດ້ເປັນເຈົ້າຂອງທີ່ ຄຸນກໍຢູ່ຄອນໂດຂອງຄຸນໄປ ມັນກໍໄມ່ເປັນໄລ ນັ້ນກໍສິດທິ. ຝຣັ່ງກໍລວຍປານໃດ ເຂົາກໍມາຢູ່ຄອນໂດ ເນຍ ມັນກໍເໝືອນໆກັນໃຊ່ໄໝລະ? ໃນເມື່ອວ່າຄົນລາວ ຖ້າເຈົ້າຢູ່ເປັນ ເຈົ້າພັດທະນາຕົວເອງ ເຖິງວ່າເຈົ້າຈະເລີ່ມຕົ້ນຈາກການທີ່ມາເປັນຄົນງານ ແຕ່ວ່າຄຸນມີຄວາມຫວັງແລ້ວ ຄຸນມີ ຢ່າງນ້ອຍກໍມີຄວາມຈົງຮັກພັກດີກັບຕົວເອງ ລືມໄປເລີຍວ່າກູເປັນລາວໄມ່ມີໂອກາດ ລືມຂໍ້ນັ້ນໄປ ບໍ່ຕ້ອງໄປຄິດ ບໍ່ຕ້ອງໄປສົນໃຈຄຳວ່າຕ່າງດົງຕ່າງດ້າວອີ່ຫຍັງ ເພາະວ່າຄຸນທະລຸທະລວງຄວາມຈິດໃຈຄວາມຫວັງ ວ່ານີ້ຄືໂອກາດ ປະເທດໄທຄືສະຫວັນຂອງຄົນລາວ ກູຕ້ອງຢູ່ໃຫ້ໄດ້. ສຶກສາເລົ່າຮຽນ ຂະຫຍັນໝັ່ນພຽນ ອ່ອນນ້ອມຖ່ອມຕົນ ອີ່ຫຍັງຕ່າງໆ ທີ່ວ່າເປັນຟັງຊັນທີ່ນະ ຈະຢູ່ໄດ້. ຄົນໄທໄປຢູ່ອາເມລິກາກໍເໝືອນກັນ ເຂົາກໍຕ້ອງເປັນເໝືອນກັນ ກໍໃຊ້ຄວາມຮູ້ ໃຊ້ແບຣນຄວາມຮູ້ ເພື່ອຈະໄດ້ຕຳແໜ່ງງານ. ແລ້ວຄົນລາວນະ ມັນກໍເປັນນານາຊາດເໝືອນກັນ ມັນກໍເປັນອິນເຕີເນຊັນແນວເໝືອນກັນ. ຄຸນມາຢູ່ ຄຸນຈະມາຫາທ່ຽວກິນເຫຼົ້າເມົາຢາ ຫາຫຼິ້ນຫາທ່ຽວ ເປັນແຕ່ລູກຈ້າງໄປເລື້ອຍ ໄມ່ອັບເກຣດ ບໍ່ອັບເກຣດເຈົ້າຂອງ ຄຸນກໍເປັນຄົນງານໄປເລື້ອຍນະ ມັນກໍໄດ້ຢູ່ແຄ່ນັ້ນ. ຖ້າຄົນຮູ້ຈັກອັບເກຣດຕົວເອງ ເໝືອນກັບຄົນໄທກໍຕາມ ຝຣັ່ງກໍຕາມ ເຂົາໄປຢູ່ຕ່າງຖິ່ນ ການສຶກສາ ເຂົາເຫັນວ່າການສຶກສາຄືຊ່ອງທາງ ກໍຕ້ອງສຶກສາ. ຄົນລາວມີຕັ້ງຫຼາຍຄົນເປັນຕົວຢ່າງ ມາຮຽນ ກສນ ມາຮຽນຕໍ່ປະລິນຍາຕີ ແລ້ວກໍທຳງານໄດ້ເປັນສະໝຽນ ໄດ້ເປັນຫຍັງໄປ ຖານະເຂົາກໍດີຂຶ້ນ ໄດ້ຢູ່ຄອນໂດເນາະ ໄດ້ສະຫວັດດີການ. ນັ້ນຄືການອັບເກຣດຕົວເອງ. ຖ້າຄົນງານແລ້ວຍັງມີນິໄສ ມີຄວາມຄິດທີ່ເປັນຄົນງານຢູ່ ຍັງອົນອົວມົ້ວສຸມຢູ່ກັບຄວາມເປັນຄົນງານ ຍັງຄົບກັບຄົນງານ ຍັງຄິດແບບຄົນງານ ມັນກໍໄດ້ເປັນຄົນງານຕະຫຼອດຊີບ. ກໍຕ້ອງຄິດແບບໃໝ່ ຄິດແບບອື່ນ ຕ້ອງຄິດໃຫ້ມັນເປັນອິນເຕີເນຊັນແນວ. ກູເປັນຄົນງານວັນນີ້ ອີກ 10 ປີ ກູຕ້ອງເປັນເຈົ້າຂອງກິດຈະການ ກູຕ້ອງເປັນຢູທູບເບີ ກູຕ້ອງເປັນຄົນຂາຍຂອງອອນລາຍ ກູຕ້ອງມີແບຣນ ກູຕ້ອງຈົບປະລິນຍາຕີ ເນຍ ເພາະວ່າຜົນງານຕົວເອງນະມີຢູ່ແລ້ວ ເຈົ້ານາຍຮັກຢູ່ແລ້ວ. ຖ້າມີແບຣນ ມີເອກະສານໃນປະເທດໄທ ຈົບ ກສນ ຈົບປະລິນຍາຕີ ຈົບລາມຄຳແຫງ ຄຸນກໍມີໃບປະກາດ ຄຸນກໍມີເຊີຕິຟາຍ ໄດ້ເຊີຕິຟາຍ ຄຸນກໍມີຍົດຂອງທີ່ທຳງານ ສິດທິຕ່າງໆ ມັນກໍຕາມມາ. ລືມຄຳວ່າຕ່າງດ້າວ ໄອ້ພວກທີ່ຄິດເລື່ອງຕ່າງດ້າວກໍຄືເກຣດຂອງຄົນງານ. ມີແຕ່ລະດັບຄົນງານທີ່ສົນໃຈຄຳວ່າຕ່າງດ້າວ ນ້ອຍໜ້າຕ່ຳໃຈ ເພາະວ່າກູເປັນຄົນຕ່າງດ້າວ. ມຶງກໍຄິດຂອງມຶງຢູ່ແຄ່ນັ້ນ ມຶງກໍໄມ່ໄດ້ຜຸດໄດ້ເກີດ ມຶງກໍໄມ່ໄດ້ພົ້ນຄຳນີ້ໄປສັກທີ. ແຕ່ຄົນທີ່ມັນຄິດເຫັນວ່າ ເອົ້າ ມັນຈະຕ້ອງມີອະໄລບ້າງ ຄວາມເປັນຕົວເອງນະ ຄວາມເປັນອິນເຕີເນຊັນແນວ ມັນຕ້ອງມີອະໄລບ້າງ. ໃບປະກາດລາວມັນໃຊ້ໄມ່ໄດ້ ເອົາ ກໍແລ້ວໄປ ເຈົ້າຊິເປັນຄູ ເປັນທະຫານ ເປັນຕຳຫຼວດຫຍັງມາ ກໍເລື່ອງຂອງເຈົ້າ. ໃນເມື່ອມັນໄມ່ມີຜົນ ຄຸນກໍເກັບຂອງຄຸນໄວ້ ຄຸນພັບມັນຖິ້ມໄວ້ ຢ່າເອົາມາພູດ. ມາຮຽນ ກສນ ມາຮຽນປະລິນຍາຕີ ຫຼືວ່າໄປຫາຝຶກເທັກນິກ ຝຶກທັກສະ ຫຼືຈະຮຽນຮູ້ດ້ວຍຕົວເອງ. ນີ້ມັນນານາຊາດ ໃຄໆກໍທຳໄດ້ ເລື່ອງແບບນີ້ ມັນໄມ່ກ່ຽວກັບສັນຊາດ. ໃນເມື່ອວ່າຄຸນມີຄວາມສາມາດແລ້ວ ຄວາມສາມາດນັ້ນລະ ມັນກໍຈະນຳຄຸນໄປ. ມັນໄມ່ກ່ຽວກັບລາວ ໄທ ຂະເໝນ ພະມ້າ ຝຣັ່ງ ເກົາຫຼີ ຍີ່ປຸ່ນເໝືອນກັນ ມາຢູ່ເມືອງໄທ ເຂົາກໍຕ້ອງຫາສະເປັກທີ່ດີທີ່ສຸດ ທີ່ຈະຢູ່ໃນເມືອງໄທໃຫ້ໄດ້ດີທີ່ສຸດ ຕ້ອງທຳຍັງໄງບ້າງ? ມາຕົວເປົ່າ ເປັນເກົາຫຼີ ເປັນຍີ່ປຸ່ນກໍຕາມ ຕ້ອງມາຮຽນພາສາໄທ. ເຫັນວ່າເຂົາຍາກຂະໜາດໃດ? ເຂົາຕ້ອງມາຮຽນພາສາໄທໃຫ້ມັນຍາກກ່ອນ ຈາກພາສາຍີ່ປຸ່ນ ຈາກພາສາເກົາຫຼີ ຈາກພາສາຂະເໝນ ຈາກພາສາຫວຽດນາມ ຄຸນຕ້ອງມາຮຽນພາສາໄທໃຫ້ໄດ້ກ່ອນ. ແຕ່ຄົນລາວ ມຶງໂຊກດີຂະໜາດໄຫນ? ມຶງບໍ່ຕ້ອງຮຽນມາກມາຍ. ຂະເໝນນີ້ຮຽນພາສາໄທ ມຶງຕ້ອງຮຽນ 2 ປີ 3 ປີເລີຍເວີຍ ມຶງເຖິງຈະໄດ້ພາສາໄທ. ຍີ່ປຸ່ນ ອັງກິດ ຝຣັ່ງເສດ ອີ່ຫຍັງກໍແລ້ວແຕ່ ມຶງບໍ່ຮຽນພາສາໄທນີ້ ສູ້ຄົນລາວຮຽນບໍ່ໄດ້ ຄົນລາວງ່າຍກວ່າ. ນີ້ແຫຼະຄືໂຊກດີຂອງຄົນລາວ ຮຽນພາສາໄທ ອີກໄມ່ກີ່ຄຳ ໄມ່ເຖິງ 20% ທີ່ຄົນລາວຊິຮຽນພາສາໄທໄດ້. ມຶງຈົບພາຍໃນເວລາອັນສັ້ນ. ໜ້າຕາມຶງກໍເປັນຄົນໄທຢູ່ແລ້ວ ໜ້າຕາໄທກັບລາວມັນໄມ່ຕ່າງກັນຢູ່ແລ້ວ. ນີ້ກໍໂຊກດີອີກຢ່າງໜຶ່ງ. ເຂົາບໍ່ໄດ້ເບິ່ງວ່າມັນແປກອົກແປກຕາ ແປກຫູແປກໃຈອີ່ຫຍັງ. ເຂົາບໍ່ໄດ້ຖາມວ່າມຶງເປັນຄົນລາວຫຼືມຶງເປັນຄົນໄທ ເຂົາບໍ່ໄດ້ຖາມ ເຂົາບໍ່ໄດ້ສົນໃຈ. ມັນຢູ່ທີ່ວ່າຄຸນທຳໜ້າທີ່ອະໄລຂອງຄຸນ. ເວົ້າໄທໄດ້ຊັດເຈນແจ๋ວອີ່ຫຍັງ. ໄອ້ທີ່ວ່າເວົ້າລາວຂາຍຊາດ ມັນກໍແຄ່ໄອ້ພວກຄອມມູນິດລາວທີ່ມັນມີໄມ່ກີ່ຕົວຢູ່ໃນນັ້ນ. ມີແຕ່ຄອມມູນິດທີ່ອິດສາຕາຮ້ອນ ຄົນທີ່ເຂົາມາໄດ້ດິບໄດ້ດີໃນປະເທດໄທ ເຈົ້າຂອງບໍ່ມີຫຍັງຊິໂອ້ຊິອວດ ມາບູລີເຂົາ. ຄົນບູລີເຂົາມັນໄມ່ມີເກຣດ ມັນກໍໄມ່ມີຜົນອະໄລກັບຊີວິດຂອງຕົວເອງ. ເວົ້າພໍຢູທູບໄດ້ຍອດວິວ ເວົ້າແລ້ວເວົ້າອີກ ເວົ້າມາຈັກປີແລ້ວນີ້ນະ. ເວົ້າຢູທູບໄດ້ຍອດວິວຫັ້ນລະ ບໍ່ໄດ້ໄຮ້ສາລະອີ່ຫຍັງ. ເພາະວ່າໄອ້ພວກທີ່ຕັ້ງຊື່ມະນຸດຖ້ຳເຮົາ ບັກໂລກແບນ ບັກໂລກຫຍັງກໍແລ້ວແຕ່ ບັກໃນຮູ້ໃນຮັບກໍແລ້ວແຕ່ສູ ເຂົາເປັນຄົນໄມ່ມີແບຣນ ໄມ່ມີຕົວຕົນ ໄມ່ມີພະລັງອະໄລເລີຍທີ່ຂຶ້ນມາເວົ້າຄຳນີ້ ມາບູລີຄົນລາວໃນປະເທດໄທ. ມັນເກີດຈາກຄວາມອິດສາລິດສະຫຍາ ທີ່ເຂົາໜີອອກຈາກບ້ານມາ ໂຕເອງມາບໍ່ໄດ້. ກໍຫາຄວາມເວົ້າເສຍໆຫາຍໆມາວ່າກັບເຂົາ ໃນວ່າກັບເຂົາ ແຕ່ວ່າຕ້ອງເພິ່ງພາອາໄສເຂົານະ. ເວລາເຂົາກັບໄປນະ ແຮງງານລາວກັບບ້ານ ເຂົາມີໜ້າມີຕາ ມີເງິນມີທອງ ກອງຫຼອນກະມາເດມືຂໍ ເຊີງບັງຄັບ. ແຖວບ້ານຂ້າງຄຽງກັນກະຊ່ອງຊໍລໍແລ ກູຊິໄດ້ຫຍັງຝາກ. ທັງໆອິດສາເຂົານະ ອິດສາຕາຮ້ອນເຂົາ ເວົ້າພື້ນເຂົາຢູ່ຊິເປັນຊິຕາຍ. ບັດມື້ເຂົາມາລະ ໂອ້ ເຂົາໄດ້ຫຍັງມາຝາກພີ່ຝາກນ້ອງ ມາຢ້ຽມມາຢາມ ມາຊ່ອງຊໍລໍແລ ເຂົາຊິມີສ່ວນບຸນມາຝາກກູບໍ່ນໍ? ມາເວົ້ານຳເຂົາດີ. ກໍເພາະວ່າຫຍັງ? ກໍເພາະວ່າເຂົາເປັນຜູ້ມັ່ງມີ ເຂົາມີຖານະ. ເຂົາມາຢູ່ເມືອງໄທແລ້ວ ເຂົາໄດ້ຜຸດໄດ້ເກີດ ລູກຫຼານເຂົາຊິໄດ້ຕາມໄປ ເຈົ້າຂອງຕ້ອງຕາມ ເຈົ້າຂອງ ທາງທີ່ຖືກກໍຄືຕ້ອງອ່ອນນ້ອມຖ່ອມຕົນກັບເຂົາ ຄົນທີ່ຢູ່ຂ້າງໆຄຽງໆ. ຄັນເຈົ້າຫັນໄປທາງອິດສາຕາຮ້ອນ ເຈົ້າກໍບໍ່ໄດ້ຜຸດໄດ້ເກີດ. ຄັນເຈົ້າເຫັນວ່າໂອກາດ ໂອ້ ພີ່ນ້ອງຄົນຂ້າງບ້ານໄດ້ໄປ ກໍຕ້ອງມາທຳດີກັບເຂົາ ເພື່ອຊິໄດ້ຊ່ອງຊໍລໍແລ ເພື່ອຊິໄດ້ຕາມໄປ. ເຂົາເອົາຍາດພີ່ນ້ອງເຈົ້າຂອງໄປແລ້ວ ເຈົ້າຂອງກໍຊິໄດ້ນຳມາອີກ. ບໍ່ແມ່ນອິດສາເຂົາແລ້ວມຶງໄດ້ອະໄລ? ອິດສາເຂົານີ້ ຕົວເອງກໍຈະຕົກຕ່ຳ ຕ່ຳລົງໄປ ຕ່ຳກວ່າເລກສູນນະ. ການອິດສາຕາຮ້ອນ ມັນໄມ່ໄດ້ສ້າງຄົນ ແຕ່ຄວາມກະຕືລືລົ້ນ ຄວາມສະອື້ນສະອອນ ຍິນດີຊຸ່ມຊື່ນຊົມຄວາມສຳເລັດເຂົາ ນັ້ນຄືໂອກາດທີ່ຄົນລາວຈະໄດ້ເກີດ. ເພາະວ່າຄົນປະເທດໄທຄືສະຫວັນຂອງຄົນລາວ. ຄຳວ່າສະຫວັນນີ້ ຢູ່ສະຫວັນມັນໄມ່ໃຊ່ວ່າໃຫ້ຄຸນໄດ້ເປັນເທວະດາ. ຄົນເປັນລູກນ້ອງເທວະດາກໍດີກວ່າເປັນຫົວໝາແມ່ນບໍ່? ມັນໄດ້ຫຍັງລະ ເປັນຄົນກຸດຈີນນະ ຢູ່ໃນປະເທດລາວ. ຄັນນັ່ງນຳກົ້ນນາຍ ເຈົ້າທຳງານຢູ່ໃນຫ້ອງແອ ເຈົ້າກໍໄດ້ຢູ່ຫ້ອງແອແລ້ວບັດນີ້. ເຈົ້າໄປທຳສະອາດຢູ່ບ້ານນາຍ ເຈົ້າກໍໄດ້ຢູ່ຫ້ອງແອແລ້ວ ເຈົ້າກໍໄດ້ເປີດເຕົາແກັສ ເຈົ້າກໍໄດ້ໃຊ້ຕູ້ເຢັນ ເຈົ້າໄດ້ກິນອີ່ຫຍັງ ຂອງຢູ່ຂອງກິນຂອງເຈົ້າຂອງນາຍ. ເຈົ້າໄດ້ກິນຫຍັງບັດນີ້? ເຫຼືອຂອງກິນເຂົາ ເຂົາກໍໃຫ້ສູໄດ້ຢູ່ໄດ້ກິນ. ເປັນໃດ ຄົນຢູ່ໃນປະເທດລາວ ຄົນກຸດຈີ ກັບເຂົາໄດ້ກິນຂອງເຈົ້າຂອງນາຍ. ເຂົາຢູ່ຮ້ານອາຫານ ເຂົາກໍໄດ້ກິນຮ້ານອາຫານ ມາທຳງານຮ້ານອາຫານນະ ເອົາ ເວລາເຂົາກໍຕຳບັກຫຸ່ງສູ່ກັນກິນອະໄລ ແມ່ນບໍ່ລະ? ຂອງຮ້ານອາຫານເຂົາມີ ເຂົາກໍໃຫ້ ມັນເຫຼືອ ມັນໄມ່ເຫຼືອອະໄລກໍແຕ່ກໍ ເປັນຈັ່ງໃດມະນຸດຖ້ຳ ໄດ້ຟັງແລ້ວບໍ່? ຢ່າໄປເວົ້າຈັ່ງຊັ້ນເນາະ. ຄົນລາວໄປເຮັດວຽກຢູ່ໄທ ມາດູຖູກຄົນລາວວ່າໄປໄທຂາຍຊາດ. ອຸ້ຍ ອາສັງກ້າວ່າເນາະ. ເຫັນບໍ່ຄຳເວົ້າທີ່ຜູ້ເຖົ້າເພິ່ນເວົ້າໃຫ້ຟັງຄຳຄຳໜຶ່ງເນາະ. ຄົນລາວກັບຄົນໄທ ລາວປຽບເໝືອນໄທຄືສະຫວັນຂອງລາວ. ລາວ ປຽບເໝືອນຄົນໄທຄືສະຫວັນຂອງຄົນລາວ ໄດ້ໄປເຮັດວຽກ ໄປທຳງານຢູ່ທີ່ໄທເນາະ. ເຂົາເຫັນເຂົາໄປຫຼາຍແລ້ວເວົ້າ ເຈົ້າບໍ່ມີຄວາມຄິດແບບຢາກໄດ້ຢາກມີຢູ່ເນາະ ກໍຊອກແຕ່ເວົ້າໃຫ້ກັບຄົນລາວເອງນັ້ນແຫຼະເນາະ ພີ່ໆ FC ຟັງເອົາ ຜູ້ເຖົ້າເພິ່ນເວົ້າແບບຖືກຕ້ອງທຸກຢ່າງເລີຍເນາະ. ເຮົາໄປຫາເງິນ ເຮົາໄປເຮັດວຽກ ເຮົາໄປຮັບຈ້າງເພິ່ນ ເຮົາກໍໄດ້ເງິນ ເພິ່ນຈ້າງເຮົາ ເພິ່ນກໍແລ້ວວຽກ ເຮົາກໍໄດ້ເງິນ ບໍ່ໄດ້ເຮັດໃຫ້ຟຣີເນາະ ພີ່ໆ FC. ຄັນຊິວ່າອີກແບບໜຶ່ງກໍແລກແຮງງານກັນເນາະ ເຕັມໃຈໄປເນາະ. ຄົນໄທຍອມຮັບຄົນລາວນັ້ນກໍຄືແບບຂອບຄຸນມາກໆແລ້ວເນາະ ແລະເຈົ້າມາຍັງມາເວົ້າແບບນີ້ ມະນຸດທຳເອີຍເນາະ. ຟັງຄລິບຜູ້ເຖົ້າເພິ່ນເລົ່າໃຫ້ຟັງຄັກໆເນາະ. ເຫັນບໍ່ ເພິ່ນວ່າໄປແລ້ວກໍບາດລູກຫຼານກັບບ້ານແຫຼະ ຢາກຂໍເງິນແບມື ເຫັນບໍ່? ມື້ນີ້ຊິເອົາຫຍັງມາຝາກມາຕ້ອນບໍ່? ເຫັນເຂົາໄປໄທແລ້ວ ເຂົາຝາກເງິນໃຫ້ແມ່ເຂົາ ຝາກເງິນໃຫ້ຍ່າໃຫ້ພໍ່ ໄປຊື້ດິນສ້າງເຮືອນ ມີດິນມີເຮືອນ ມີເງິນມີລົດຂີ່ເນາະ. ເຂົາຈະອິດສາແທ້ໃດ ຢູ່ບ້ານ ຢູ່ຝັ່ງລາວເນາະ ເຂົາບາງຄົນ ເຮົາຢູ່ເຂດນອກວ່າຊັ້ນຊະເນາະ ພີ່ໆ FC ຢູ່ບ້ານນອກ ເຮົາອາໄສມັນໄປໄທ ແລະໄດ້ເງິນເດືອນດີ ສະຫວັດດີການດີ ເຂົາຈະແບບມັກໄປ ໄປແລ້ວກະບາງຄົນກະແບບສ້າງເນື້ອສ້າງຕົວໄດ້ຢູ່ຝັ່ງໄທເດ້ ຫຼາຍໆຄົນ ແລະບ້ານສາວເກດແກ້ວແບບ ເພິ່ນໄປເຮັດວຽກເຮັດງານຢູ່ໄທ ໄປສ້າງເນື້ອສ້າງຕົວຢູ່ຝັ່ງໄທ ບໍ່ຢາກກັບກະມີ ໄປເອົາຜົວ ຫຼືວ່າຢາກມີແຟນຝັ່ງໄທກະມີແລ້ວເນາະ ທີ່ວ່າເພິ່ນໄປແລ້ວຢາກໄປເປີດຫູເປີດຕາ ໄຟແສງສີວ່າຊັ້ນຊະເນາະ ປ່ຽນການຮຽນຮູ້ ຮຽນຮູ້ກໍວ່າແມ່ນສຶກສາວິຖີຊີວິດຂອງຄົນໄທ ວ່າເຂົາໃຊ້ຊີວິດແບບໃດ ເຂົາຈຶ່ງລວຍ ເຂົາຈຶ່ງມີເງິນ. ເຮົາໄປແລ້ວເຮົາກໍຕ້ອງສຶກສາ ພີ່ໆ FC ເຮົາໄປເຮັດວຽກເຮັດງານ ເຮົາກໍຕ້ອງສຶກສາຫຼາຍອັນຫຼາຍແນວນັ້ນເອງເນາະ. ມະນຸດທຳຟັງໄວ້ໃຫ້ດີເນາະ. ນີ້ກໍເປັນເລື່ອງລາວທີ່ວ່າຄລິບທີ່ສາວເກດແກ້ວເອົາມາຝາກມາຕ້ອນພີ່ໆ FC ໃນມື້ນີ້ນັ້ນເອງເນາະ. ຂອບອົກຂອບໃຈທີ່ວ່າຕິດຕາມ ແລະ ຮັບຊົມຄລິບສາວເກດແກ້ວມາຕະຫຼອດເນາະ. ສ່ວນຄລິບນີ້ກະ ຫາກວ່າສາວເກດແກ້ວເວົ້າຜິດພາດປະການໃດ ກະຕ້ອງຂໍໂທດຂໍອະໄພນຳເນາະ ເພາະວ່າເຫັນແລ້ວກໍໄດ້ຟັງຜູ້ເຖົ້າເພິ່ນເລົ່າໃຫ້ຟັງ ກໍຄືແບບນ້ຳຕາຈະໄຫຼເນາະ. ຂະໜາດເພິ່ນຢູ່ ເພິ່ນຍັງມາເລົ່າໃຫ້ສູ່ຟັງ ແລະ ພວກມະນຸດທຳເດ້ ສາວເກດແກ້ວກໍໄດ້ຟັງແລ້ວແບບນ້ຳຕາຢາກໄຫຼເນາະ ທີ່ວ່າເພິ່ນປຽບເໝືອນໄທກັບລາວ ລາວນີ້ປຽບເໝືອນໄທຄືສະຫວັນເນາະ. ໂອ້ ຄຳນີ້ຄືແບບຈຸກອົກຈຸກໃຈແຮງເນາະ. ຂອບອົກຂອບໃຈຕິດຕາມຊົມຄລິບເນາະ. ບາຍບາຍ.